ହାଏ ଫ୍ରେଣ୍ଡସ୍, ଚାଲ ଆଜି ମୁଇଁ କାଣା ମଗେଇଛେଁ ଦେଖମା। ମୁଇଁ ମଗେଇଥିଲି ଫ୍ଲିପକାର୍ଟରୁ ଅଫର୍ ଥିଲା ବେଲେ ବଡି ୱାଶ୍ ନିଭିଆର। ମତେ କାଣା ପଡ଼ଲା, କାଣା ନି, କେତେ ରେଟ୍ ପଡ଼ଲା, ଚାଲନ୍ତୁ ମୁଁ ଦେଖେଇଦେବି। ତିନିଟା ବଡି ୱାଶ୍ ଥିଲା। ଗୁଟେ ଗୁଟେ ଇଟା ବଡି ୱାଶ୍‌କେ ଅଛେ ରେଟ୍ 275 ଲେଖା, ବଟ୍ ମୁଇଁ ଏକାସରି ମଗାଲି, ଅଫର୍ ଥିଲା, ତ ମତେ ପଡ଼ଲା 122 ଟଙ୍କା ଲେଖା। ତାର୍ ପ୍ରାଇସ୍ ତ ଭଲ୍ ରହେଲା। ଆପଣମାନେ ଯଦି ମଗାବାର୍‌କେ ଚାହୁଁଛନ୍ ବେଲେ ମୁଇଁ ଲିଙ୍କ୍ ଦେଇଦେବି, ମଗେଇ ପକାବେ ଆପଣ। ତାର୍ ସେଣ୍ଟ ଭଲ୍ ଥିଲା। ସବୁନୁ ମତେ ବେଷ୍ଟ ଲାଗଲା ତିନିଟା ଭିତରୁ ଲେମନ୍ ବାଲା। ଏଇଟା ଲାଷ୍ଟଟା ଯେନ୍ ମୁଇଁ ବତଉଛେଁ, ଏଇଟା ବହୁତ ବଢ଼ିଆ ଲାଗଲା ସେଣ୍ଟଟା। ଯଦି ମଗାବାର ଅଛି ବେଲେ ମଗାଉନ୍, ଏବେ ଅଫର୍ ଚାଲିଛେ।